ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་དང་མཉམ་པོ་ཏེ་ནེ་ང་དང་བོད་ཀྱི་ལོ་གསར་ལ་ཏེ་ནེ་ཚང་མ་ལ་བཀྲ་ཤིས་བདེ་ལེགས་དང་ཇུ་ཞུན། སྐྱོད་པ་ཏེ་ནེ་མཉམ་པོ་ང་དང་དེ་རིང་ནེ་ཕར་ལ་ཏེ་ནེ་ང་དང་ཆོ་འཕྲུལ་ཟླ་བའི་ཏེ་ནེ་ང་དང་ཆོ་འཕྲུལ་ཟླ་བ་འགོ་ཚུགས་ཅིག་དང་ཡིན་ནོག། སྐྱོད་པ་དེ་རིང་ང་དང་ཆོ་འཕྲུལ་ཟླ་བའི་ཏེ་ནེ་ང་དང་ཚེས་པ་1་སྐྱོད། ད་ལྟའི་ཀ་ནེ་མདང་ནེ་ང་དང་ཨི་ཀ་ཁྱབ་བསྒྲགས་སྐྱོད་ཀ་ནང་བཞིན་ཏེ་ནེ་ཀའོ་ཆོ་འཕྲུལ་ཟླ་བའི་ནང་ཏེ་ནེ་ཚེས་པ་རེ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 ་ཏེ་ནེ་བདག་ཅག་གི་སྟོན་པ་མཉམ་མེད་ཤཱཀྱ་སེང་གེ་ཏེ་ནེ་ཆོ་འཕྲུལ་ཅི་རེ་འདྲ་ན་མཛད་དེ་སྐོར་ལ་ཉུང་ཉུང་ཅོས་སེ་ཞུ་ཅེས་སི་ཨ་ཟུག་ཞིག་ནང་ནེ་ཨ་ཀ་ཁྱབ་བསྒྲགས་ཡོད་ཀ་ནང་བཞིན་ཞུ་ཅེས་ཨིན། ཀའོ་མང་པོ་ཞུ་མི་ད་ལ་ཉུང་ཉུང་དེ་ཚེས་པ་1་གི་ཞག་ཨི་ཟུག་ཞིག་གཉིས་སི་ཞག་ཨི་ཟུག་ཉུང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 ་ཅོས་སེ་སྐར་མ་གསུམ་གཉིས་ཙོགས་རེ། ཅེས་ཞུ་ན་ད་ང་དང་ཆོ་འཕྲུལ་ཟླ་བའི་ནང་ང་དང་ལ་དྭགས་སི་ཡུལ་ཁག་ཚང་མའི་ནང་ཏེ་ནེ་ང་དང་འོ་ད་ནང་ཆོས་སི་ངོ་སྤྲོད་དང་འབྲེལ་ལོ་ཐོག་ནེ་ཏེ་ནེ་ང་དང་མང་པོ་ཞིག་ཡོད་དེ་ནོག། སྐྱོད་པ་ཨི་ཙོགས་ཏེ་ནེ་ང་དང་སྤྱི་ཚོགས་དྲ་རྒྱའི་ནང་མང་པོ་ཞིག་ཁོ་སན་ཁན་ཅིག་ཡོང་ན་མི་ཡོང་ཕྱོགས་གཅིག་ནོག། ཕྱོགས་གཉིས་པ་ནེ་ཏེ་ནེ་ང་དང་དང་དེ་རེ་ད་ཨི་ཙོགས་སེ་དྲ་རྒྱའི་བརྒྱུད་དེ་མ་ནེ་ཆོས་ཏེ་ནེ་ང་དང་ས་ལ་ཚ་ཁན་བླ་མ་དགེ་བའི་བཤེས་གཉེན་མ་མང་པོ་ཡོད་དེ་ནོག། སྐྱོད་པ་ས་ན་ད་ཉན་ཁན་ནི་ངོ་ནེ་ཏེ་ཚང་མ་ཅིག་ཉན་ཐུབ་པ་རེ་བསམ་བསམ་ཙོགས་ཤིག་ངས་ཚོར་ར་རག། སྐྱོད་པ་ས་ན་ཏེ་ཡང་ཅིག་ཉན་མ་ཐུབ་ན་ཨ་ཟུག་ཞིག་ནོག་ལ། སྐྱོད་པ་ས་ན་ཅི་ནང་ཏེ་ནེ་དང་དེ་རེ་མི་ཚང་མ་ད་ཨ་ནང་ཨི་ཟུག་ཅིག་མོལ་འདུག། ཨི་ནང་ཨི་ཟུག་ཅིག་མོལ་འདུག། ད་མ་ནེ་མོལ་ཁན་མང་པོ་རག་པ་དང་དེ་རེ་མ་ནེ་ཡ་ཏེ་ནེ་མོལ་པ་ཏེ་ནེ་ཨ་ཀ་ནོ་བན་ཆི་ཡེ་ཏེ་ནེ་ང་དང་ཏེ་ཏེ་ཟེར་ཏེ་ཆ་ཆེ་ཡོད་མིན་ནོག། ཆོས་ཏེ་ཆོས་ཀྱིས་མི་ཐུལ། མར་ཁོག་མར་གྱིས་མི་ཐུལ་ཟེར་ཏེ་ཏེ་ཙོགས་ཤིག་ཆ་ཆེ་ཙོགས་ཤིག་བན་དེ་མི་མང་པོ་ཞིག་ཏེ་ཏེ་ལ་ཆ་ཆེ་ཙོགས་ཤིག་མཐོང་འདུག། ཅི་ཟེར་ན་ཨ་ཚོགས་པའི་ནང་ཏེ་བོ་བཤད་འདུག། ཏེ་ཚོགས་པའི་ནང་ཏེ་ཟེར་ད་ཡང་ཏེ་ནེ་མན་ཀ་ཚོགས་པའི་ནང་ཉན་ན་འགྲིག་གི་ནོག་པ། ཏེ་ནེ་ཆོས་ཚང་མ་བཤད་ཁན་ནི་ཟུག་ནོག་ཟེར། ཏེ་ནེ་ཆོས་ཀྱི་བྱིན་རླབས་འང་འཇུག་ཅེས་པོ་ཙེ་བིག་ཞིག་ཐག་རིང་ཙོགས་ཤིག་སེ་མིན་ན་ཏེ་སེ་འགྱུར་བྱང་ཙེ་བིག་ཞིག་དཀགས་པོ་ཙོགས་ཤིག་ཡོང་ཅེས་ཙོགས་ཤིག་ཐག་རིང་ཙོགས་ཆ་ཅེས་ཟེར་ཟུག་དོ། ད་ཅི་ན་ད་ངས་མང་པོ་མ་ཞུ་བ་ཏེ་ནེ་ཆོ་འཕྲུལ་ཟླ་བའི་ངོ་སྤྲོད་མདོར་བསྡུས་ཤིག་གི་ཞུ་ན་གོ་མ་ངོ་ལ་ཆོ་འཕྲུལ་ཀ་ཟུག་ཞིག་འདྲ་ན་མཛད་ཟེར་ཁན་པོ་ཏེ་ནེ་ཚེས་པ་1་2་རིམ་པས་ཅོས་སེ་ཐོ་རེ་ནེ་ཡོང་ང་ནོག། ད་ཚེས་པ་2་3། ཆོ་འཕྲུལ་ཟེར་ན་ཏེ་ནེ་ང་དང་རྫུ་འཕྲུལ་ཞུ་ཟེར་ན་རྫུ་འཕྲུལ་པོ་ཆོས་དང་འབྲེལ་བའི་ཐོག་ནེ་ཏེ་ནེ་སྤྲུལ་པ་སྟན་ན་མཛད་ཅེས་པོ་ཀ་བོ་ཁྱེར་ཏེ་ན་ང་དང་ཆོ་འཕྲུལ་དུས་ཆེན་ཞུ་ནོག། ཆོ་འཕྲུལ་ཞུ་ནོག། སྐྱོད་པ་ཨི་བོད་ཟླ་དང་པོའི་ཚེས་པ་1་ནེ་15་ཚག་པ་ཏེ་ནེ་ང་དང་ཆོ་འཕྲུལ་ཟླ་བ་ཞུ་ནོག་ལ། ཆོ་འཕྲུལ་ཟླ་བའི་ཏེ་ནེ་ང་དང་ཨ་ཟུག་ཆོ་འཕྲུལ་འདྲ་ན་མཛད་ཀ་རག་ད་དོན་དག་པོ། སྐྱོད་པ་ད་ཆོས་ཀྱི་སྤྲུལ་པ་བོ་སུས་འདྲ་ན་མཛད་ཀ་རག་ཟེར་ན་བདག་ཅག་གི་སྟོན་པ་ཤཱཀྱ་སེང་གེ། མདོར་ན་བདག་ཅག་གི་སྟོན་པ་ཤཱཀྱ་ཐུབ་པས་ཏེ་ནེ་འོ་ད་ཏེ་ནེ་ང་དང་ཡུལ་ཏེ་ནེ་ང་དང་མཉན་ཡོད་ལ་ཏེ་ནེ་འོ་ད་ཆོ་འཕྲུལ་འདྲ་ན་མཛད་ཀ་རག། འོ་ད་འདྲ་དགོས་ཤེས་སི་རྒྱུ་མཚན་ཅི་ནོག། ཆོ་འཕྲུལ་ཟེར་ན་ཇ་དུ་ཙོགས་ཏེ་ཟུག་གི་ནང་ལ་ཏེ་ཟུག་ཞིག་ཏེ་ཅི་ནོག་ཞུ་ན། གཙོ་བོ་ང་དང་ནང་པ་སངས་རྒྱས་པའི་ཆོས་པོ་ཁྱེར་ཏེ་ན་ཆོ་འཕྲུལ་དང་ཅེས་ཙོགས་ཏེ་ཟུག་ཞིག་ཏེའང་གཙོ་བོ་ཁག་ཅན་ཞིག་དང་གཙོ་བོ་གལ་ཆེན་པོ་ཞིག་མ་ནོག་ག་ལ། ཡིན་ན་འདྲ་དགོས་པའི་དགོས་པ་རྒྱུ་མཚན་མང་པོ་ཡོད་ཀྱག། ད་ཏེ་ཆོ་འཕྲུལ་དང་ཏེ་འདྲ་བའི་རྒྱུ་མཚན་གྱིས་ཏེ་གཅིག་པོ་ཙམ་གྱིས་སྟོན་པ་ང་དང་སྐྱབས་སུ་མཆི་ཟེར་ཏེ་ཏེ་གཅིག་པོ་ཙམ་གྱིས་སྐབས་སུ་ནོག་ག་ལ། ཆོ་འཕྲུལ་ཞིག་འདྲ་འདུག་སྤྲུལ་པ་ཞིག་བསྟན་ན་ཏེ་གཅིག་པོ་རྒྱུ་མཚན་ལ་བརྟེན་ཏེ་ང་དང་སྐྱབས་སུ་ཆ་ཅེས་ཤིག་མན་པ། གཙོ་བོ་སྟོན་པས་ཏེ་ནེ་ང་དང་སྐུ་གསུང་ཐུགས་ཀྱི་ཡོན་ཏན་ཏེ་ནེ་ང་དང་དྲན་པའི་ཐོག་ནེ་ཏེ་གསུམ་གྱི་ཡོན་ཏན་ཧ་གོ་བའི་ཐོག་ནེ་ཏེ་ནེ་བདག་ཅག་གི་སྟོན་པ་ཏེ་ནེ་ང་དང་འོ་ད་སྐྱབས་སུ་ཆ་ན་ཏེ་ནེ་བདེན་པའི་སྐྱབས་འགྲོ་ངོ་མ་དང་བདེན་པའི་ཏེ་ནེ་ང་དང་འོ་ད་སྐྱབས་སུ་ཆ་ཅེས་སི་གོ་ཆོད་པོ་ཞིག་ཏེ་ནེ་ང་དང་དྲང་སོ་ཞིག་ཨ་ཟུག་ཞིག་ཡིན་ན་ཞུ། སྐྱོད་པ་ཏེ་ཟུག་ཞིག་ན་ད་ཅི་ཡིན་ན་མ་ན་ད་གོ་མ་ཏེ་ནེ་ཀ་ཟུག་ཞིག་ག་ཆོ་འཕྲུལ་དུས་ཆེན་ཟེར་ན་ཏེ་ནེ་ཆོ་འཕྲུལ་འདྲ་དགོས་ཤེས་སི་ཏེ་ཟུག་པོ་ཀ་ཟུག་ཞིག་ལེབ་ཀ་རག་ཞུ་ན། ཀ་བོ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཏེ་ནེ་དགུང་ལོ་57་ལ་ཕེབས་པ་ཅིག་དང་མཉམ་པོ་ཏེ་ནེ་འོ་ད་ཁོང་ཆོ་འཕྲུལ་པོ་འདྲ་ན་མཛད་ཀ་རག་ག་ལེ། ཏེ་ཀ་ཟུག་ཡོད་ཀ་རག་ཞུ་ན་གོ་མ་ཏེ་ནེ་རྒྱལ་པོ་གཟུགས་ཅན་སྙིང་པོ་ཞུ་ནེ་ཏེ་ནེ་ང་དང་རྒྱལ་པོའི་ཁབ་བི་ད་ཏེ་ཕྱོགས་སུ་རྒྱལ་པོ་ཞིག་ཏེ་ནེ་རྒྱལ་པོ་གཟུགས་ཅན་སྙིང་པོ་ཞུ་ན་ད་ཏོ་ད་ཏེ་ཞུ་ན་རྒྱལ་པོ་གཟུགས་ཅན་སྙིང་པོ་སྟོན་པ་མ་ཏེ་ནེ་ང་དང་དད་པ་དང་ཏེ་ཟུག་དང་ནང་ཡོད་ཁན་མ་དད་པ་ཡོད་ཁན་སྟོན་པའི་འཁོར་དང་བཅས་པ་ཏེ་ནེ་འོ་ད་བསོད་སྙོམས་ཕུལ་ཁན་ཏེ་ནེ་སྦྱིན་བདག་གཙོ་བོ་ཞིག་བཞུགས་སེ་ནོག་ལེ། སྐྱོད་པ་ཏེ་ནེ་ཁོང་ངི་ནོ་བོ་ཁྱེར་ཏེ་ན་རྒྱལ་པོ་གཟུགས་ཅན་སྙིང་པོའི་ནོ་བོ་ཁྱེར་ཏེ་ན་ཏེ་ནེ་དག་ས་མུ་སྟེགས་པའི་སྟོན་པ་དྲུག་ཡོད་དེ་ན་ང་དང་སྟོན་པ་སངས་རྒྱས་བཅོམ་ལྡན་འདས་སི་སྐབས་པ་ཏེ་ནེ་རྫོགས་བྱེད་དང་ཏེ་ནེ་ང་དང་མུ་སྟེགས་པའི་སྟོན་པ་དྲུག་ཏེ་ནེ་ང་དང་རྫོགས་བྱེད་དང་ནག་ལེགས་པོ་དང་ཡང་དག་རྒྱལ་བ་ཅན་དང་ དེ་ཙོགས་སེ་ང་ཏང་མུ་སྟེགས་པའི་སྟོན་པ་དྲུག་ཡོད་ཀྱག། དེ་བོ་མ་ཁོང་བསྙེན་བཀུར་མཛད་ཅེས་དང་དེ་བོ་མ་ཨ་ཟུག་མཛད་ར་ཀྱག་ལ་རྒྱལ་པོ་གཟུགས་ཅན་སྙིང་པོའི་ནུ་བོ་སེ། སྐྱོད་པ་དེ་ནས་ཞག་ཞིག་རྒྱལ་པོ་གཟུགས་ཅན་སྙིང་པོའི་འོ་ད་ཁྱོད་རང་མུ་སྟེགས་པའི་སྟོན་པ་དྲུག་གི་སང་དེ་ནས་བཅོམ་ལྡན་འདས་འཁོར་དང་བཅས་པ་ལ་བསྙེན་བཀུར་མཛད་ཅེས་དང་དེ་བོ་སྐྱབས་སུ་བྱོན་དེ་བོ་དད་པ་བྱོན་ན་དེ་བོ་ཁྱོད་རང་ཨ་ཟུག་རྒྱལ་ཆེ་བ་ནོག། དེ་བོ་དེ་ནས་ང་ཏང་བསོད་སྙོམས་ཕུལ་བ་ས་ནོག་ཞུས་པ་ས་ན་དེ་ནས་ཁོ་རང་ཅི་ཙམ་མུ་སྟེགས་པའི་སྟོན་པ་དྲུག་ག་ཁོ་རང་ཨ་ཟུག་མ་དད་པ་ཙོགས་དེ་ཟུག་ཡོད་པ་ས་ན་ཁོང་ད་མུ་སྟེགས་པའི་སྟོན་པའི་སང་ཐུབ་པ་སངས་རྒྱས་བཅོམ་ལྡན་འདས་ཨ་ཟུག་བྱོན་ན་རྒྱལ་ལ་སྐྱབས་ཞུས་པ་དེ་ནས་ཁོ་རྒྱལ་པོའི་ཞུ་མཁན་པོ་ཁོ་རང་ནོ་ཟེར་ད་ཡང་ཨེག་དམ་མན་ཟེར་མ་ཤེས་ས། དེ་ནས་ངས་ད་མ་ནི་སུ་སྔོན་ལ་སླེབས་པ་ཡོད་ན་དེ་བོ་ངས་ཨ་ཟུག་གི་མཆོད་པ་ཕུལ་ལ་དེ་བོ་ངས་བསོད་སྙོམས་ཕུལ་ལ་དེ་བོ་ངས་ཨ་ཟུག་བཅོ། དེ་ནས་བདག་ཅག་གི་སྟོན་པ་སྔོན་ལ་ཕེབས་ན་བདག་ཅག་གི་སྟོན་པ་དེ་ནས་མུ་སྟེགས་པའི་སྟོན་པ་དྲུག་སྔོན་ལ་ཕེབས་ན་མུ་སྟེགས་པའི་སྟོན་པ་ཨ་ཟུག་བཅོ་ཨ་ཟེར་ཏེ་ཁེ། དེ་བོ་མོལ་ལ་མཛད་ཀ་སྐྱོད་པ་དེ་ནས་ཐོ་རེ་ཙོགས་དེ་སྟོན་བཅོམ་ལྡན་འདས་དང་ཁོང་བསོད་སྙོམས་མ་ཕེབས་ཅེས་ཨ་ཟུག་ཏམ་ཅིག་སླེབས་པ་ཅིག་དང་མཉམ་པོ་དེ་ནས་ཁོང་ཀ་དེ་ནས་བསོད་སྙོམས་མ་ཕེབས་ཅེས་སི་དུས་སུ་སླེབས་པ་ཅིག་དང་དེ་ནས་དེ་མ་སླེབས་པའི་སང་སྔོན་ལ་ཁོང་རང་དེ་ནས་མུ་སྟེགས་པའི་སྟོན་པ་དྲུག་ག་ལོན་དང་སྐར་ང་ལ་མགྱོགས་ས་ཡོང་དེ་ནས་སྔོན་ལ་སླེབས་བཅུག་ཞུས། དེ་ནས་དེ་ཞུ་ཅིག་དང་དེ་ནས་མུ་སྟེགས་པའི་སྟོན་པ་དྲུག་པོ་སྔོན་ལ་སླེབས་པར་དེ་སླེབས་ཚར་ཏེ་སྟིང་ན་མ་ནས་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་མ་ཕེབས་པར་མ་ཕེབས་པ་ས་ན་ཁོང་འོ་ད་མུ་སྟེགས་པའི་སྟོན་པ་དྲུག་པོ་སྔོན་ལ་སླེབས་པ་ས་ན་གྲལ་མགོ་བ་བཞུགས་ག་མཛད་ཟེར་ཏེ་གྲལ་མགོ་བ་ཁྱེར་ར་ཅིག་དང་མཉམ་པོ་སྟོན་པ་བོ་དང་འཁོར་དང་བཅས་པ་དེ་དེ་ཡིན་བཞུགས་ག་བཞུགས་ག་ར་བཞུགས་ག་ཅིག་དང་མཉམ་པོ་ཁོ་པ་རྫུ་འཕྲུལ་གྱི་དབང་དུ་རང་བཞིན་ནས་དེ་ནས་མ་ནི་ཡང་སྟོན་པ་བཅོམ་ལྡན་འདས་གྲལ་མཇུག་ག་ཡོད་ན་ཡང་གྲལ་མགོ་བ་སླེབས་སོང་སྟེ་མུ་སྟེགས་པའི་སྟོན་པ་དྲུག་པོ་ཡང་ཐུར་ལ་སླེབས་པ་ཀྱག། ད་དེ་ཟུག་བྱོན་ཅིག་དང་དེ་ནས་ཡང་གྲལ་མཇུག་ག་བཞུགས་ག་ཅིག་དང་ཡང་གྲལ་མགོ་བ་སླེབས་པ་ཀྱག། དེ་ཟུག་བྱོན་ཅིག་དང་ད་ཅི་ཡིན་ན་དོན་དག་སྟོན་པ་བཅོམ་ལྡན་འདས་མགོ་བ་མར་དེ་ནས་ཕ་ཚེ་ཨ་ཟུག་གི་རྫུ་འཕྲུལ་གྱི་དབང་གིས་ཨ་ཟུག་སླེབས་པ་ཀྱག། དེ་ནས་མུ་སྟེགས་པའི་སྟོན་པ་དྲུག་པོ་ཁོ་རང་བསོད་ནམས་དང་བསོད་བདེ་དང་རྫུ་འཕྲུལ་དང་དེ་ཚང་མའི་མེད་པ་དེ་ཟུག་གི་དབང་གིས་ཁོ་གྲལ་མཇུག་ག་མར་དེ་ནས་ལུས་ས་ཀྱག། དེ་ནས་ད་དེ་མ་ཉན་དེ་ནས་དེ་སྟིང་པོ་ན་དེ་ནས་འོ་ད་བསོད་སྙོམས་དོན་དག་མང་པོ་ལ་སང་སྔོན་ལ་དེ་ནས་ཨི་ཟུག་ད་ང་ཏང་ཕྱག་བསིལ་ཅེས་ལག་པ་འཁྲུ་ཅེས་སི་ཨི་ཟུག་ཆུ་ཞིག་ཕུལ་ལ་ནོག་པ། ཨི་ཟུག་ཆུ་ཕུལ་ལ་ཅིག་དང་མཉམ་པོ་ཆུ་གོ་མ་ཡང་ཁོང་ཕྱི་རོལ་པའི་སྟོན་པ་འོ་ན་ཆུ་ཕུལ་ཀར་ཅེས་ཟེར་ན་སྔོན་ལ་སླེབས་པ་ཁོང་སྔོན་ལ་ནོག་ཟེར། ཆུ་ཕུལ་ལ་ཅིག་དང་མཉམ་པོ་ལག་པ་འཁྲུ་ཅེས་ཆུ་མར་དེ་ནས་ཁྲ་བོ་ནང་ནས་བིང་ང་མེད་ཀྱག། པ་ཙི་བིང་ང་མེད་ཀྱག། ཆུ་ཙམ་ཞིག་བླུགས་ཏེ་ཡོད་ན་ཁྲ་བོ་ནང་ནས་བིང་ང་མེད་ཀྱག། མ་བིང་ས་ཚ་ན་སྟོན་པ་བླུགས་པ་ཅིག་དང་མཉམ་པོ་དེ་ནས་དེ་ཁྲ་བོ་ནང་ནས་ཆུ་ཅིག་བིང་ཟེར་ན་སྟོན་པའི་ཕྱག་བསིལ་ཚར་ཏེ་དེ་ནས་མུ་སྟེགས་པའི་སྟོན་པ་དྲུག་པོ་ཆུ་བླུགས་པ་ཅིག་དང་དེ་ནས་གཞི་ནས་དེ་ནས་ཡང་བིང་ང་ཀྱག། དེའི་སྟིང་ན་དེ་ནས་འོ་ད་དོན་ཐང་ཕུལ་ལ་ཟེར་ཀ་དོན་ཐང་གཟུགས་ཏོ་ཕུལ་ལ་ཅིག་དང་མཉམ་པོ་ད་ཡང་ཁོང་ནི་མུ་སྟེགས་པའི་སྟོན་པ་དྲུག་པོ་སྔོན་ལ་ཕུལ་ཀ་སྔོན་ལ་ཅིག་ཕུལ་ལ་ཅིག་དང་མཉམ་པོ། དེ་ནས་མ་ནི་ཁར་ཇི་ཚང་མ་པ་མནའ་མ་ཕར་དུ་སོང་སྟེ་ཐ་ལི་ཀ་ཁ་ད་མི་ཁྱག་པ་ཚེ། མ་ཁ་ད་སོང་དེ་ནས་མ་ནི་མ་ཉན་དེ་ནས་ཡང་སྟོན་པ་སྔོན་ལ་ཕུལ་ཀ་སྟོན་པ་སྔོན་ལ་ཅབ་ཕུལ་ལ་ཅིག་དང་མཉམ་པོ་དེ་ནས་ཡང་མུ་སྟེགས་པའི་སྟོན་པ་དྲུག་གིས་དེ་ནས་འོ་ད་ཁར་ཇི་ཚང་མ་དོན་ཐང་ཚང་མ་ཐ་ལི་ཀ་ཁྲིག་སླེབས་ཏེ་ཨ་ཟུག་ཟ་ཆོག་ཆོག་ཆ་ཀྱག། དེ་ཟུག་ཆོན་ཅིག་དང་ཟུག་ཀྱང་ཨ་ཟུག་རྫུ་འཕྲུལ་མང་པོ་ཞིག་ད་དེ་ཟུག་མང་པོ་ཞིག་སྐྱོད་ཀ་སྐྱོད་པ་ས་ན་དེ་ནས་ད་མུ་སྟེགས་པའི་སྟོན་པ་དྲུག་མ་ནི་ཁ་ཁེངས་ཟེར་ཏེ་དེ་ནས་ང་ད་མ་ནི་ཁྲེལ་བའི་ཟུག་ཞིག་སོང་སྟེ་དེ་ཟུག་སོང་སྟེ་ན་ད་མ་ནི། ད་ཨི་ཟུག་ཨ་ཟུག་མ་སོང་ཟེར་ཏེ་ན་ལོག་སྟེ་སོང་ཀ་རག་ལ། ལོག་སྟེ་སོང་པ་ས་ན་ཁོ་རང་ངོ་ལོག་སྟེ་སོང་སྟེ་པ་དེ་ནས་སྒོམ་ཤིང་ནགས་སོང་སྟེ་དེ་ནས་ང་ད་ཇང་གལ་ན་སོང་ནས་སྒོམ་ཉམས་ལེན་དེ་ཟུག་བཅོ་འདུག། ད་ཁོ་རང་ངོ་ནས་མི་རེ་རེ་ཤན་ཙོགས་དེ་ཟུག་བཅོ་དེ་སྐབས་ཤིག་ག་དེ་ནས་འོ་ད་བདུད་སྡིག་ཅན་ཟེར་ཏེ་བདུད་ལྷས་བྱིན་དེ་ནས་ཆ་ཀྱག། དེ་ནས་མུ་སྟེགས་པའི་སྟོན་པ་དྲུག་པོ་མཐོང་ཅིག་དང་མཉམ་པོ་མུ་སྟེགས་པའི་སྟོན་པ་དྲུག་ག་དེ་ནས་ཁོ་རང་སྤྲུལ་ཏེ་མུ་སྟེགས་པའི་སྟོན་པ་དྲུག་གི་དེ་ནས་དཔེར་ན་རྫོགས་བྱེད་ཙོགས་ཤིག་ག་གཟུགས་དང་རྫོགས་བྱེད་དེ་ཁོག་པའི་ནང་དེ་ནས་བདུད་སྡིག་ཅན་ནི་གཟུགས་དང་སྤྲུལ་ཏེ་བཞུགས་ཏེ་ན་དེ་ནས་རྫུ་འཕྲུལ་འདྲ་མི་འདྲ་མི་འདྲ་མི་འདྲ་རྫུ་འཕྲུལ་སྟན་ཀ་སྟན་པ་ས་ན་ཡང་མུ་སྟེགས་པའི་སྟོན་པ་ཡང་ཡ་ཏོ་བོ་ནི་མ་ནི་ཅི་ན་དེ་རིང་ཨི་མ་ནི་རྫོགས་བྱེད་མ་སྤྲུལ་པ་མ་ནི་ང་ཅན་འདུག་ག་ལ་བསམ་སྟེ་ཁོང་ནི་ཧེ་རན་ཆ་ཀྱག། དེ་ནས་བན་ཆེ་ཆེ་ཡང་གཅིག་གི་ཀ་བཞུགས་ཏེ་ཡང་ང་ཟེར་ཏེ་ཝ་ཨི་མི་མ་དྲག་པོ་འདུག་ཟེར་ཡང་ཁོ་རང་ངོ་ནས་ཨི་ཟུག་ཨི་ཟུག་ཆ་བཅུག་ག་ཆ་བཅུག་པ་དེ་ནས་བན་ཆེ་ཚང་མས་མ་ནི་རྫུ་འཕྲུལ་མ་དྲག་པོ་འདུག་ང་དང་ཚང་མ་གཅིག་དང་གཅིག་དྲག་ག་འདུག་འོ་ཟེར་ར་ཀྱག། ཅི་ཟེར་ན་ཁོང་ནི་དེ་ནས་ན་ཨ་ཟུག་ཁོག་པའི་ནང་དེ་ནས་དག་ས་བདུད་དེ་ནས་ལྷས་བྱིན་བཞུགས་པ་ས་ན་བདུད་སྡིག་ཅན་བཞུགས་པ་ས་ན་དེ་སེ་རྫུ་འཕྲུལ་ལ་ཟུག་ཟུག་ཁོ་རང་ངོ་ན་ཡོད་དེ་འདུག་བསམ་པ་ཀྱག། གཅིག་དང་གཅིག་ཡ་ལོ་ཁེལ་ཙོགས་ཡ་ཁོ་དྲག་པོ་འདུག་ཁོ་དྲག་པོ་འདུག། དེ་ནས་མ་ནི་ཨི་ཟུག་དྲག་པོ་འདུག་ང་དང་ད་ང་དང་དེ་ནས་འོ་ད་གཽ་ཏ་མ་ཟེར་ན་ཁོང་ནས་སངས་རྒྱས་བཅོམ་ལྡན་འདས་གཽ་ཏ་མའི་ང་དང་མ་ཁྲེལ་བ་ཚོ་ད་ང་དང་གཽ་ཏ་མ་མཉམ་པོ་དེ་རྫུ་འཕྲུལ་འགྲན་ན་ཆ་དགོས་ས་ང་དང་མི་ཡན་ཅི་མ་ནི་མི་ནུག་རྫུ་འཕྲུལ་འགྲན་ནི་ཟེར་ཏེ་པ་ཁོང་དེ་ནས་རྫུ་འཕྲུལ་འགྲན་ན་ཨ་ཟུག་སོང་ཀ་རག། སོང་པ་ས་ནས་དེ་ནས་མགོ་མ་དེ་ནས་རྒྱལ་པོ་དག་ས་གཟུགས་ཅན་སྙིང་པོ་ཟེར་ས། རྒྱལ་པོ་གཟུགས་ཅན་སྙིང་པོའི་མདུན་ལ་སོང་ཀ་རག། རྒྱལ་པོ་གཟུགས་ཅན་སྙིང་པོའི་མདུན་ལ་སོང་པས་དེ་ནས་གཟུགས་ཅན་སྙིང་པོ་དེ་ནས་འོ་ད་འོ་འདི་ཅག་གི་གཟུགས་གཟུགས་ཅོ་ད་དེ་སོང་པ་དེ་ནས་ང་ཅེ་དེ་ནས་འདྲ་འདྲ་འོ་ད་གཽ་ཏ་མ་དང་འདྲ་འདྲ་རྫུ་འཕྲུལ་ལ་ཟུག་ཡོད། འདྲ་འདྲ་རྫུ་འཕྲུལ་ལ་ཟུག་འདྲ་ཉན་ཅེས་སུ་ཅི་ས་ཐོག་ནས་ང་ཅག་ཡོད། དེ་ནས་ཡིན་ན་ཨ་ཟུག་གཟིགས་ས་མཛད། ཏེ་ནེ་ང་ཞ་ཕམ་ན་ང་ཞ་ཕམ་སྟེ་ཟུག་ཅོ། ཉེ་ཞ་ཕམ་ན་ཁོང་ཕམ། སྟོན་པ་བཅོམ་ལྡན་འདས་ཕམ་ན་གོ་ཏ་མ་ཕམ་ན་ཕམ་སྟེ་ཟུག་མཛད། ཉེ་ཞ་དཔང་པོ་མཛད། ཉེ་ནེ་ཏེ་ནེ་འོ་ད་རྒྱལ་པོ་གཟུགས་ཅན་སྙིང་པོ་ཁྱོད་རང་ཏེ་ནེ་ཁྱོད་རང་སྟོན་པ་ཤཱཀྱ་ཐུབ་པ་ཏེ་ནེ་གོ་ཏ་མ་ཞུ་ཁྱོད་རང་ཟེར། ང་ཞ་རྫུ་འཕྲུལ་ལྡན་ན་ཟེར་ཟེར་ར་ཀྱག། ཏེ་ཟེར་པ་སང་རྒྱལ་པོ་གཟུགས་ཅན་སྙིང་པོས་ད་ཁྱོད་རང་འོ་ཉན་ན་མ་ནོག་ཨེ་འོ་ཞུ་ཅེས་དང་ཁོ་ནི་ཉན་ཅེས་རག་ང་ཞ་ཨ་ཟུག་གོ་ཅོ་ཟེར་ཀ་རག། ཏེ་ཟེར་པ་སང་ན་ཏེ་ནེ་རྒྱལ་པོ་སེ་ཏེ་ནེ་སངས་རྒྱས་བཅོམ་ལྡན་འདས་ཨི་ཟུག་གི་ཞུ་ས་ཅིག་དང་ཉེ་པོ་བཅོམ་ལྡན་འདས་སེ་འོ་རྫུ་འཕྲུལ་འགྲན་འགྲན་ནེ་ཨིན་ནའང་དག་ས་དུས་ལ་མ་བབ་ཏོ་གསུངས་ཀ་རག། ཏེ་གསུངས་ཏེ་ན་ཏེ་ནེ་ཉི་མ་བདུན་ནེ་འགྲན་ནེ་དག་ས་དུས་ལ་མ་བབ་གསུངས་ཀ་རག། ཏེ་ནེ་ཉི་མ་དྲུག་པ་ལེབ་བ་ཅིག་དང་ཉེ་པོ་ཏེ་ནེ་ད་རྫུ་འཕྲུལ་ཐོ་རེ་ཙོགས་ཏེ་འགྲན་ཅེས་ན་ཞུ་ཅིག་དང་ཉེ་པོ་ཏེ་ནེ་སྟོན་པ་བཅོམ་ལྡན་འདས་ཡང་ཏེ་ནེ་ཕེབས་སེ་ཏེ་ནེ་ང་དང་དག་ས་ཡང་ཡུལ་གཞན་མ་ཞིག་ཕེབས་པ་མཛད་ཀ་རག། ཏེ་རུ་ཕེབས་ཏེ་ཀ་རུ་ད་ཡུལ་བོ་ད་ང་ཡུལ་དུ་མེད་རག། ད་ང་དང་དག་ས་རྒྱལ་པོའི་ཁབ་གོ་མ་རྫུ་འཕྲུལ་གཟུགས་ཅན་སྙིང་པོ་རྒྱལ་པོའི་ཁབ་བ་བཞུགས་སེ་སྐྱོད་པ་རྒྱལ་པོའི་ཁབ་བ་ནང་ད་ཉི་མ་དྲུག་པོ་ཞིག་ནེ་རྒྱལ་པོའི་ཁབ་ནེ་ཏེ་ནེ་ཁོང་ཨ་བོ་ཞིག་ཡང་བཅོམ་ལྡན་འདས་ཕེབས་ས་མཛད་ཀ་རག། ཡུལ་དེ་ས་ང་དང་ཀོ་ཤམ་བི་ཟེར་ཀོ་ཤམ་བི་རུ་ཕེབས་སེ་ཏེ་ནེ་རྒྱལ་པོ་ཨུ་ཏྲ་ཡ་ནའི་མདུན་ལ་ཕེབས་པ་མཛད་ཀ་རག་ཁོང་། ཏེ་རུ་ཕེབས་པ་སང་ན་ཡང་མུ་སྟེགས་པའི་སྟོན་པ་དྲུག་གོ་སོང་སྟེ་ན་ཨུ་ཏྲ་ཡ་ན་རྒྱལ་པོ་ཨུ་ཏྲ་ཡ་ན་འོ་ད་མུ་སྟེགས་པའི་སྟོན་པ་དྲུག་གོ་འོ་ད་སྟོན་གོ་ཏ་མ་ན་མཉམ་པོ་ང་ཞ་རྫུ་འཕྲུལ་འགྲན་ན་ཏེ་འོ་ཟེར་ཏེ་ད་ཅི་ཏེ་ཙོགས་ཟེར་ཀ་རག། ཏེ་ཟེར་ཏེ་ཏེ་ནེ་ཡང་བཅོམ་ལྡན་འདས་ཞུ་ཅིག་ད་བཅོམ་ལྡན་འདས་སེ་འོ་ད་ས་དུས་ལ་མ་བབ་ཏོག། ཏེ་ནེ་དུས་ལ་བབ་ན་ཡིན་ཨ་ཟུག་རྫུ་འཕྲུལ་ལྡན་ན་ཟེར་ཏེ་ཏེ་ནེ་ཡང་ཞུ་ཀ་རག། ཉི་མ་བདུན་ནི་སྟིང་ནེ་ཡིན་ཞུ། ཏེ་ནེ་ཡང་ཉི་མ་དྲུག་པ་སྐྱོད་ད་ཅིག་དང་ཉེ་པོ་ཡང་བཅོམ་ལྡན་འདས་རྫུ་འཕྲུལ་འགྲན་ཅེས་ཟེར་ཨ་ཟུག་ཅོ་ར་ཅིག་དང་ཉེ་པོ་ཏེ་ནེ་ཡང་བཅོམ་ལྡན་འདས་ཏེ་ནེ་ཡང་ཕེབས་པ་མཛད་དེ་ཡུལ་ཙ་ཏར་ཟེར་སེ་ཏེ་རུ་ཕེབས་ཏེ་ཏེ་སེ་རྒྱལ་པོ་ཨིནྡྲ་ན་དག་ས་ཅི་ལོ་རྒྱལ་པོ་ཨིནྡྲ་མི་ཏྲི་ཟེར་ཁན་ཞིག་འདུག། ཏེ་སེ་ཕྱོགས་སྐྱོད་ཀ་ཏེ་ཟུག་སྐྱོད་པ་སང་ན་ཏེ་ཡང་ད་ཅི་ཏེ་ན་ཙོགས་ས་ཡང་ཁོང་ནེ་ཞུ་ཅིག་དང་ཡང་སྟོན་པས་ཡང་དུས་ལ་མ་བབ་གསུངས་ཏེ་འོ་ཟུག་གསུངས་ཀ། ད་རིམ་པས་ཞུ་ཏེ་རྒྱལ་པོ་མང་པོ་ཞིག་སྐྱོད་འདུག་ག་ལེ། ཏེ་ནེ་ཝཱ་ར་ཎ་སི་སྐྱོད་ཀ་རག། ཝཱ་ར་ཎ་སི་རྒྱལ་པོ་ཞུས་པ་ཡང་ད་ཅི་ཏེ་ཙོགས་སྐྱོད། ཏེ་ནེ་ཁོང་ནེ་མ་ཆེ་ཞུས་ཀ་ད་ཨི་སྟོན་པ་བཅོམ་ལྡན་འདས་ཏེ་ནེ་འོ་ད་གོ་ཏ་མ་ཟེར་གོ་ཏ་མ་ཁོ་རྫུ་འཕྲུལ་འགྲན་མ་ཐུབ་པ་སང་ན་ཁོ་ཡུལ་གཅིག་ནེ་གཅིག་ག་གཅིག་ནེ་གཅིག་ག་ཤོར་རིན་འདུག་འདུག། ད་ཐག་ཆོད་དེ་ཨི་མི་སེ་ཡ་མ་ནེ་ཤོར་ཏེ་ནག་ཨི་མ་ནེ་ཨི་མི་སེ་མ་ནེ་ཡ་ཏོ་ཞིག་བཙལ་ཏེ་ནག་མ་ནེ་ང་ཁོ་མ་ཡ་ཏོ་མ་ཐོབ་པ་ན་ང་དང་མ་ནེ་ཡ་ཏོ་པོ་དེ་ཁྲིག་ཅེས་གོ་ཟེར་ནག་ཟེར་ཏེ་ཁོ་རང་ངོ་གྲབས་སྤྲོ་སོ་ཟེར་ཀྱག། ཏེ་ནེ་ད་སངས་རྒྱས་བཅོམ་ལྡན་འདས་ཝཱ་ར་ཎ་སི་ཏེ་སྟིང་ནེ་ཏེ་ནེ་མཉན་ཡོད་ལ་ཕེབས་པ་མཛད་ཀ་རག། ད་མཉན་ཡོད་ལ་ཕེབས་ཏེ་བདེན་པའི་རྫུ་འཕྲུལ་པོ་འགྲན་ཅེས་ཟེར་ཨ་ཟུག་སྐབས་དང་དུས་ལ་བབ་ཅེས་ཅེས་ད་མཉན་ཡོད་ལ་ད་འགྲན་གོ་ཤ་རག་མ་ནེ་རྫུ་འཕྲུལ་མ་ནེ་ཨ་ཟུག་འདུག་ཟེར་ཅིག་དང་ཉམ་པོ་རྫུ་འཕྲུལ་འགྲན་ཅེས་དུས་ལ་བབ་ཏོག། ད་ཁྱོད་རང་གོ་ཏ་མ་ཁྱོད་རང་ང་ཞ་ཉམ་པོ་རྫུ་འཕྲུལ་འགྲན་གོ་ཟེར་ཟེར་ཅིག་དང་ཏེ་ནེ་ད་ཅི་ཏེ་ཙོགས་ཏེ་ནེ་ཉི་མ་དྲུག་བདུན་ཤིང་ཟེར་ཅིག་ན་ད་འོ་ད་ཨི་མི་སེ་ཐག་ཆོད་དེ་ད་ཅི་ང་ད་ང་ལ་ཟེར་ཁན་ནང་བཞིན་ཁྱོད་མ་ནེ་འདི་མ་འགྲན་ན་མོ་ཨི་མི་སེ། འོ་ད་གོ་ཏ་མས་མི་ཡ་ཏོ་བཙལ་ཏེ་ནག་རོགས་པ་བཙལ་ཏེ་ནག་ཁོ་ཨ་ཟུག་རྫུ་འཕྲུལ་འགྲན་ཅེས་དུ་སོང་པ་ང་དང་ཡ་ཏོ་ཞིག་བཙལ་ལ་རྒྱལ་ཟེར་ཏེ་ཁོ་ནི་ལྟ་ཅིག་དང་ཉམ་པོ་ཏེ་སྐབས་པ་ཏེ་ནེ་ཀུན་ཏུ་རྒྱུ་རབ་བཟང་ཟེར་ཁན་པོ་རྫུ་འཕྲུལ་ལས་ན་ནི་མ་མཆོག་ཏུ་གྱུར་བ་ཞིག་མ་དྲག་པོ་ཡོད་ཀྱག་ལ། ཏེ་སྐབས་པ་སྐྱོད་པ་ས་ན་ཀུན་ཏུ་རྒྱུ་རབ་བཟང་ཟེར་གསུངས་ཀ་རག། ཁོ་ནི་འོ་ང་ཞ་གོ་ཏ་མ་ཉམ་པོ་ཏེ་ཨི་ཟུག་རྫུ་འཕྲུལ་འགྲན་ཅེས་ཏེ་སོང་པ་ཁྱོད་རང་ཡ་ཏོ་ཡོང་ཏེ་ནེ་ཁྱོད་རང་ཡ་ཏོ་ཡོང་ན་ང་ཅན་ཆ་གང་དང་ཚང་མས་ཨ་ཟུག་ཅོ་ཟེར་ཀ་རག། ཏེ་ནེ་ཀུན་ཏུ་རྒྱུ་རབ་བཟང་ཀ་ནེ་ཀ་ནེ་ཀ་ནེ་ང་ནི་མ་ནེ་ཡོང་ཉན་ཅེས་མེད། ང་ད་གོ་ཏ་མ་སངས་རྒྱས་བཅོམ་ལྡན་འདས་ད་བོ་རང་བཅོམ་ལྡན་འདས་སེ་ཏེ་ནེ་ཡོག་ག་ཡོད་ཀ་དགེ་ཕྲུག་ཙོགས་ཏེ་ནེ་ཁོང་སློབ་མ་ཤཱ་རིའི་བུ་ཙོགས་ཏེ་སེ་སློབ་མ་ཏེ་ཤཱ་རིའི་བུ་ནི་ས་སློབ་མ་ཁོང་ཨ་ཟུག་གུ་དགེ་ཕྲུག་ཙོགས་ཏེ་འོ་ཉམ་པོ་ང་རྫུ་འཕྲུལ་འགྲན་ཏེ་ང་ཕམ་ཁན་ཅིག་གི་བདག་ཅག་གི་སྟོན་པ་གོ་ཏ་མ་ད་ང་ཀ་ནེ་ཉན་ཅེས་ཐག་ཆོད་དེ་ཉན་ཁ་མ་ན་ང་ནི་ཅོ་མེད་ཟེར་ཀ་རག། ང་ནི་ཁྱོད་རང་ངོ་ཡ་ཏོ་ཅོ་ཉན་ཅེས་མ། ཏེ་ནེ་ཁོང་ནི་ཨ་ཟུག་ཟུག་ཏེ་ཆ་ཅིག་དང་ལྟ་ནི་ལྷན་ཆ་ཅིག་དང་ཏེ་ནེ་ཁོང་ནི་བཙལ་པ་ས་ན་ཏེ་ནེ་གངས་རིའི་ཁྲོད་འདུག་ཀ་ནེ་ཏེ་ནེ་དྲང་སྲོང་ཕྱི་རོལ་པའི་དྲང་སྲོང་500བཞུགས་ཀྱག་ཏེ་འོ་ན་ཟེར་སོང་ཀ་རག། འོ་ད་ཏེ་འོ་ནི་ཏེ་ནེ་ཁོ་ཨ་འོ་ན་ཡ་ཏོ་ཅོ་ཅེས་ཙོགས་ཏེ་ཟུག་གི་ཁ་ཆ་ཅིག་ཅོས་ཀ་རག། ཏེ་ནེ་ཡ་ཏོ་ཅོ་ང་དང་ཚང་མས་ལོག་སྟེ་འོ་ད་གོ་ཏ་མ་ཉམ་པོ་ཆོ་འཕྲུལ་འགྲན་ནེ་ཟེར་ཏེ་ཨ་ཟུག་ཅོས་ཀ་རག། འོ་ད་ཆོ་འཕྲུལ་འགྲན་གོ་ཤེས་སི་རྒྱུ་མཚན་པོ་ད་ཅི་ཁེ་ཏོ་ནེ་ཞུ་ཙོགས་ཀ་ཏེ་ནེ་འུ་ཟུག་ལེབ་ཀ་རག། ཏེ་ལེབ་པ་ཅིག་ད་ཏེ་ནེ་ང་ད་འོ་ད་དགུན་ཟླ་ཐ་ཆུང་གི་ཡར་ངོ་ཚེས་1ཞུ་ཚེ་བོད་ཟླ་དང་པོའི་ཚེས་པ་1གི་ལེབ་པ་ནོག། ཏེ་ནེ་དགུན་ཟླ་ཐ་ཆུང་གི་ཡར་ངོ་ཚེས་1ག་ཏེ་ནེ་འོ་ད་ཏེ་ནེ་རྫུ་འཕྲུལ་འགྲན་ཅེས་སི་སྐབས་དང་དུས། མུ་སྟེགས་པའི་སྟོན་པ་དྲུག་པོ་ཏེ་ནེ་འདུལ་ཅེས་སི་དུས་ལ་བབ་སྟེ་ཀྱང་ཏེ་བབ་པ་ཅིག་དང་བཅོམ་ལྡན་འདས་ཀྱིས་ཏེ་ནེ་འོ་ད་རྫུ་འཕྲུལ་བསྟན་ཅེས་སི་ཨ་ཟུག་མཛད་ཀ་རག། ཏེ་ནེ་ཚེས་པ་1གི་ཞག་ཏེ་ནེ་འོ་ད་དེ་རིང་ཚེས་པ་1དང་དེ་རིང་ཚེས་པ་1གི་ཏེ་རྫུ་འཕྲུལ་ཅིག་འགྲན་ཏེ་སྐོར་ལ་ཞུ་ཅེས་ནོག། ད་སྐྱོད་པ་ས་ན་འོ་ད་རྫུ་འཕྲུལ་འགྲན་ཅེས་སི་ཏེ་ནེ་ང་དང་ རྫུ་འཕྲུལ་འགྲན་དགོས་སི་དགོས་པ་རྒྱུ་མཚན་ཙོགས་པོ་ག་ཟུག་གི་འགྲན་ན་མཛད་དེ་བར་ལ་ང་ཏང་ག་ཟུག་ག་ཟུག་རེ་སོང་རྫུ་འཕྲུལ་འགྲན་ཅེས་སི་ཕི་དེ་བོ་ནི་སྐོར་ལ་ཞུས་ཚར་ཏེ། ད་དེ་རིང་ཚེས་པ་1་གི་ཞག་དེ་ནི་ང་ཏང་རྫུ་འཕྲུལ་ཅི་འགྲན་ན་མཛད་ཀ་རག་ཞུ་ན་ཚེས་པ་1་གི་ཞག་དེ་ནི་འོ་ད་ཨ་ཟུག་གོ་ཅི་ཟེར་ཅེ་ན་དག་ས་སངས་རྒྱས་བཅོམ་ལྡན་འདས་དེ་ནི་རྒྱལ་པོ་ཁོང་ནི་ཨ་ཟུག་གོ་ད་དོན་དང་རྒྱལ་པོ་གསལ་རྒྱལ་ལེ་ན་གོ་ན་རྒྱལ་པོ་གསལ་རྒྱལ་ལེ་དེ་ནི་སངས་རྒྱས་བཅོམ་ལྡན་འདས་དང་རྫུ་འཕྲུལ་དེ་ནི་དག་ས་ང་ཏང་ཕྱི་རོལ་པའི་མུ་སྟེགས་སྟོན་པ་དྲུག་དེ་ཚང་མ་དེ་ནི་དོན་དང་བོ་ར་མཛད་དེ་ཁོང་བསྙེན་བཀུར་མཛད་དེ་སྦྱིན་བདག་མཛད་དེ་འོ་ད་རྫུ་འཕྲུལ་འགྲན་ཅེས་སི་ཨ་ཟུག་ཅོ་ཅིག་དང་མཉམ་པོ་དེ་ནི་ཅོས་ཀ་དེ་ཅོ་ཅིག་དང་མཉམ་པོ་དེ་ནི་འོ་ད་བཅོམ་ལྡན་འདས་སི་ས་སྔོན་ལ་དེ་ནི་དག་ས་འོ་ད་མུ་སྟེགས་པའི་སྟོན་པ་དྲུག་གུན་དེ་གུན་འོ་ད་དེ་དོན་དང་དོན་སེ་དེ་ནི་ང་ཏང་ལྷ་ཁང་ཙོགས་སྔོན་ལ་སླེབས་ཏེ་ཟུག་མཛད་ཀ་དེ་ནི་སླེབས་པ་ཅིག་དང་དེ་ནི་སྟིང་ན་དེ་ནི་བཅོམ་ལྡན་འདས་ཕེབས་པ་ཅིག་བཅོམ་ལྡན་འདས་ཕེབས་ཟ་ནི་ཁོ་རང་དེ་ནི་ངང་པའི་རྒྱལ་པོ་ལྟར་ནམ་མཁའ་ལ་ཆོ་འཕྲུལ་ཆེན་པོ་བདུན་གང་དུ་གཤེགས་ཟེར། དེ་ནི་ངང་པའི་རྒྱལ་པོ་པད་གནམ་ནི་འཕུར་དུས་ན་པད་ཉམས་ཙོགས་ཤིག་མ་ནི་གཟི་བརྗིད་ཙོགས་རྒྱག་པ་དེ་ཙོགས་དེ་ནི་ནམ་མཁའ་ནས་ཡི་ཟུག་སངས་རྒྱས་བཅོམ་ལྡན་འདས་པད་འཕུར་ཏེ་ཡི་ཟུག་ཕེབས་ཀ་དེ་ཕེབས་པ་ཅིག་དང་མཉམ་པོ་དེ་ཕེབས་ཏེ་དེ་ནི་སྐྱེད་མོས་ཚལ་དང་དེ་ཚང་མ་པད་མེ་ཏོག་གི་ཕྲ་རྒྱན་ཅོས་སེ་པད་ཁོ་རང་དེ་ཟུག་ཨ་ཟུག་མི་ཡུལ་ནས་མཐོང་སྣང་ཁོ་རང་དེ་ཟུག་གྱུར་རེ་རྒྱག་དེ་ཞུ་དེ་ཅིག་དང་མཉམ་པོ་དེ་ནི་བཅོམ་ལྡན་འདས་འདུ་ཁང་ནང་ཕེབས་པ་ཅིག་དང་འོ་ད་ཨ་ཟུག་གུ་ཅི་ཟེར་ཅེ་ན་དེ་ནི་དག་ས་ཡི་ཨ་ཟུག་གུ་མུ་སྟེགས་པའི་སྟོན་པ་དྲུག་གུན་ན་ད་འོ་ད་བཅོམ་ལྡན་འདས་ཕེབས་ཟ་ནི་ཁོ་རང་ཨི་ཙོགས་སི་རྫུ་འཕྲུལ་ན་མི་སྣ་ཚོགས་ཨི་ཙམ་ཨ་ཟུག་སྟན་ཐུབ་འདུག་ད་ཁྱོད་རང་ངོ་ནས་སྟོན་མཛད་ཅིག་དང་ཁོང་རང་ཅང་དེ་ཙམ་ཅིག་ཨ་ཟུག་ཤེས་མེད་ཀྱག་ལེ། དེ་ནི་བཅོམ་ལྡན་འདས་འདུ་ཁང་ནང་ལོགས་ཅིག་ཕེབས་པ་ཅིག་དང་མཉམ་པོ་འདུ་ཁང་ནང་ང་པད་བཅོམ་ལྡན་འདས་ཀྱི་འོད་དེ་པད་གཟི་བརྗིད་ཅིག་རྒྱག་པ་འོད་མདངས་ཅིག་རྒྱག་པ་དེ་ཟེར་པད་འདུ་ཁང་ཁོ་རང་པད་མེ་འབར་མཁན་ཙོགས་པད་ཁོ་རང་དེ་ཟུག་གྱུར་སོང་ཀ་དེ་གྱུར་ར་དེ་དང་འོ་ད་མུ་སྟེགས་པའི་སྟོན་པ་དྲུག་དང་དེ་ནི་འོ་ད་འགྲིག་སོང་། འོ་ད་ཁོས་ཨ་ཟུག་བྱས་ཏེ་ཨི་འདུ་ཁང་པོ་ཨི་རྫུ་འཕྲུལ་འགྲན་ཅེས་གནས་པོ་ཁོ་རང་མེ་ཚིག་དེ་ནི་རྒྱལ་པོ་འཁོར་དང་བཅས་པ་མེ་ཚིག་ཅེ་ན་དེ་ནི་ཁོ་རང་མ་ཨི་ཨ་ཟུག་རྫུ་འཕྲུལ་ལ་ཨ་ཟུག་ཆ་ཅེས་མ་ནོག་བསམ་སྟེ་འགྲིག་སོང་བསམ་སྟེ་ཁོང་ནི་ད་འགྲིག་སོང་ཟེར་བསམ་པ་ཅིག་དང་མཉམ་པོ། དེ་ནི་འོ་ད་དེ་ཨ་ཟུག་ཆ་ཅིག་དང་མཉམ་པོ་དེ་ནི་མེ་ཡ་མ་ཚིག་ག་དེ་ནི་དེ་འདུ་ཁང་ནང་དྲི་མ་ཡོད་མཁན་དྲེག་པ་ཡོད་མཁན་དེ་ཚང་མ་པད་ལག་མོ་སོང་སྟེ་པ་འདུ་ཁང་པོ་ཁོ་རང་པད་གཟི་བརྗིད་ལྡན་པ་པད་འོད་ལག་ལག་དེ་ཟུག་ཞིག་གྱུར་ཀ་རག་དེ་གྱུར་ཏེ་མདངས་ས་ལེ་པ་ཁྲ་ཆེ་མི་མི་ནི་སུ་ཞིག་ལྟ་ན་དེ་ནི་འདུ་ཁང་ཨི་དེ་ནི་མ་ནི་ང་ཏང་ཡིད་དབང་འཕྲོག་ཅེས་དེ་ཟུག་ཞིག་གྱུར་ར་ཀྱག་དེ་གྱུར་ར་ཅིག་དང་མཉམ་པོ་དེ་ནི་བཅོམ་ལྡན་འདས་འཁོར་དང་བཅས་པ་དེ་ནི་བཞུགས་པ་ཅིག་དང་མཉམ་པོ་དེ་ནི་མུ་སྟེགས་པའི་སྟོན་པ་དྲུག་དེ་ནི་རྒྱལ་པོ་འཁོར་དང་བཅས་པ་པད་བཅོམ་ལྡན་འདས་དད་པ་སྐྱེས་སེ་ཨ་ཟུག་ཅོ་ཅིག་དང་ད་མུ་སྟེགས་པའི་སྟོན་པ་དྲུག་ག་འོ་ད་རྫུ་འཕྲུལ་འགྲན་མཛད་ཅིག་དང་མཉམ་པོ་ཁོང་ན་ཅང་དམིགས་བསལ་ལས་འགྲན་ཅེས་ཤིག་དེ་ཟུག་ཞིག་ཅང་ཡོད་མེད་ཀྱག་དེ་སོང་པ་ས་ན་འོ་ད་ཚེས་པ་1་གི་ཞག་གཙོ་བོ་ཨུ་ཟུག་ཞིག་ཡིན་ཡ་ལེ། འོ་ད་དེ་རིང་ཚོད་པོ་ཨུ་ཟུག་ཞིག་ཡིན། དེ་རིང་ཙ་པིག་གི་ཨི་རྫུ་འཕྲུལ་ལི་སྐོར་དང་དེའི་སྐོར་ལ་ཏོ་ཁོ་སྔོན་ལ་ག་ཟུག་ག་ཟུག་སོང་དེ་བཤད་པ་ས་ན་སྐར་མ་མང་པོ་སོང་འདུག་ག་ལ། སྐྱོད་པ་ཐོ་རེ་ནི་སྐར་མ་2-3་རེ་མ་ནེ་ཞུ་མེད་ད་ཅིག་ཁེ་ཏོ་ཞུ་ག་ཚོགས་ཤིག་ནོག་འོ་ཟུག་ཞིག་ཡིན། ཐུགས་རྗེ་ཆེ། ཚང་མ་ལ་འཇུ་ལེ།